ໄປນັ່ງເຝົ້າຫວີຍຸງໄລ່ຍຸງເພິ່ນ ເພິ່ນກໍເລົາລິ້ວກົດເລົາຫຍັງຊີ້ລະ. ຊ່ວງເຮົາບວດໃໝ່ນີ້ ເພິ່ນໄປຢູ່ນຳເພິ່ນ ຕັ້ງແຕ່ກີ້ກໍບໍ່ໄດ້ຢູ່ຕໍ່ເນື່ອງເດ້ ພໍເພິ່ນເວົ້າໃຫ້ລະ ນ້ຳຕາໄຫຼເລີຍ. ເພິ່ນເປັນຄົນຂາບໍ່ດີ ຕາກໍບໍ່ດີ ເພິ່ນບໍ່ແຂງແຮງ ຫຼວງປູ່ເພິ່ນພິການ. ພໍໄປຢູ່ນຳເພິ່ນ ຮອດຍາມເວັນບໍ່ມີຜູ້ໃດຢູ່ນຳ ມີແຕ່ຢູ່ກັບຫຼວງປູ່ເທົ່ານັ້ນ. ເພິ່ນເລີຍເວົ້າ ສາດວ່າຊັ້ນເດ້ ເຫັນບໍ່ ຮ່າງກາຍຂອງເຮົາກໍເປັນຈັ່ງຊີ້ລະ. ຄັນແມ່ນມີຜູ້ອັນຊິມາທຳລາຍເຮົານີ້ ເຮົາກໍໜີບໍ່ໄດ້ເດ້ເນາະ ວ່າຊັ້ນເດ້. ຂາເຮົາກໍບໍ່ດີ ຕາເຮົາກໍບໍ່ດີ ເຮົາແລ່ນກໍບໍ່ໄດ້ ແຮງເຮົາກໍບໍ່ຫຼາຍ ເພິ່ນວ່າ. ຄັນແມ່ນສົມມຸດວ່າພວກອິດສະລາມ ພວກອັນຄຣິສຕຽນເຂົາຊິສົ່ງຄົນມາທຳລາຍເຮົານີ້ ໝູ່ໂຕຊິເຫັນເຮົາບໍ່ ວ່າຊັ້ນເດ້ ເພິ່ນວ່າ. ເພິ່ນວ່າ ໂຕຊິຢູ່ນຳໃຜ ເພິ່ນວ່າຊີ້ນະ. ເພິ່ນເວົ້າສ່ຳນີ້ລະ ນ້ຳຕາໄຫຼເລີຍເດ້ຂ້ອຍ ນ້ຳຕາໄຫຼເລີຍ ໄຫ້ເລີຍ ນ້ຳຕາໄຫຼ. ມັນຄຶດຂຶ້ນມາເລີຍໃນໃຈ ແຕ່ມື້ນີ້ຕໍ່ໄປ ກູຊິມາເຝົ້າຫຼວງປູ່ຊຸມື້ ວ່າຈັ່ງຊີ້ເລີຍ ໃຈມັນຂຶ້ນມາເລີຍ. ກໍເລີຍໄດ້ມາເຝົ້າເພິ່ນບາດນີ້. ຄັນມາເຝົ້ານີ້ ກໍມີພວກບ້ານໜອງຫຼັກມາຂໍນ້ຳມົນເດ້ ຫ້ວຍ ມາຂໍຢາ ມາຂໍນ້ຳມົນ ມາຂໍນ້ຳປະລິດລະ. ມື້ໜຶ່ງມັນກໍມີ ກໍມາ ບັດນີ້ນັ່ງຖ້າຢູ່ຫັ້ນລະ ພວກແມ່ໃຫຍ່ບ້ານນັ້ນ ບ້ານແມ່ໃຫຍ່ທອງສີ ຊື່ລາວ ແມ່ໃຫຍ່ທອງສີ ບ້ານໜອງຫຼັກ. ຊ່ວງອັນ ຊຸມນີ້ເຂົາເຈົ້າເປັນພວກເຂົ້າວັດບ້ານໜອງຫຼັກ ກໍແມ່ນຊຸມນີ້ລະ ພວກຫຼາວທອງ ອັນລູກຊາຍເຂົາເຈົ້າຊື່ຫຼາວທອງ. ບາດນີ້ກໍເລີຍ ມັນຄ່ຳບາດນີ້ ມັນຊິຄ່ຳໆແລ້ວ ເຈົ້າຂອງກໍເລີຍຄຶດຮ້ອນໆໃຈ ຄືນານເຮັດໃຫ້ເຂົາເຈົ້າແທ້ ເຂົາເຈົ້າຊິເມືອບ້ານ ຊົ່ວຊິຮອດກໍຄ່ຳພຸ້ນຕົວະ ຄຶດໃນໃຈ. ຫຼວງປູ່ເລີຍວ່າ ຂຶ້ນມາເດ້ ເຮົາຄິດແລ້ວ ຫຼວງປູ່ກໍເລີຍເຮັດໃຫ້ເພິ່ນແດ່ ເຮັດໃຫ້ເຂົາເຈົ້າແດ່ ວ່າຊັ້ນ. ຂົນຫົວຄິງ ຂົນຄິງລຸກຍາວ ວ່າແຕ່ເຮົາຄິດອີ່ຫຍັງເພິ່ນຮູ້ຈັກໝົດ ຫຼວງປູ່ ມັນເປັນຊັ້ນ. ເນຍ ມັນກໍເລີຍໄດ້ຕັ້ງສະຕິເດ້ ປະກອບ ມັນເປັນສິ່ງປະກອບກັນ ເພິ່ນກໍເອີ້ນໄປເຝົ້າ ເພິ່ນກໍເອີ້ນໄປຢູ່ນຳເພິ່ນ. ພໍມັນຖືກຈັ່ງຊັ້ນລະ ກໍເລີຍຂົນຄິງລຸກນະ. ຖ້ຽວໜຶ່ງເພິ່ນມີແມ່ຂາວ ແມ່ຂາວຊ່ວງນັ້ນຫຼາຍເດ້ ແມ່ຂາວຢູ່ເປັນ 80 ພຸ້ນເດ້ ແມ່ຂາວຢູ່ບ້ານໄຊວານຊ່ວງໄລຍະນັ້ນ. ຄູບາ ພວກຂ້ານ້ອຍມາຂໍຜ້າໄປຕັດເສື້ອປັນກັນແດ່ ວ່າຊັ້ນ. ມາຂໍຜ້າຂາວໄປຕັດເສື້ອປັນກັນ ແມ່ຂາວມາຂໍ. ຫ້ວຍ ຂ້ອຍເຫັນຢູ່ໃນຫ້ອງຫຼວງປູ່ ອັນມັນຜ້າໂທເລ ມັນຍ້ອມບໍ່ກິນ. ຂ້ອຍຊິໄປຂໍຢູ່ກຸດຫຼວງປູ່ມາໃຫ້ດອກ ໝູ່ນີ້ມັນອັນເປັນຜ້າຍ້ອມກິນຢູ່. ຕະກີ້ບໍ່ອຶດ ບໍ່ຫຼາຍຈັ່ງຊີ້ເດ້ຜ້າ. ຊ່ວງພວກຂ້ອຍບວດເນຍ ຜ້າບໍ່ໄດ້ອັນນັ້ນຊິມາຫຼາຍໆຈັ່ງຊີ້ເດ້. ງານກະຖິນນີ້ ງານກະຖິນນີ້ ເຂົາເຈົ້າເອົາມາງານກະຖິນນີ້ ບໍ່ເກີນສາມມັດ ສາມອັນ ຊິ້ນນັ້ນນາ ເທື່ອລະເທົ່ານັ້ນລະ ເທື່ອລະຊິ້ນ ສອງຊິ້ນ ສາມຊິ້ນນີ້ລະ ເທົ່ານີ້ເດ້. ງານກະຖິນກໍໄດ້ ບໍ່ມີຄົນຊິທຳບຸນຜ້າ ຈັກວ່າມັນອຶດຈັ່ງໃດດອກ ສະໄໝຕະກີ້ ຫາກອຶດ ເອົາຜ້ານີ້ອຶດຢູ່ຕະກີ້. ຂ້ອຍກໍເລີຍເຫັນວ່າຜ້າຢູ່ກຸດ ຢູ່ໃນກຸດຕິຫຼວງປູ່ ຍາມເວລາເຮົາເອົາຍ່າມເພິ່ນໄປ ເຂົ້າໄປໄວ້ນັ້ນ ເຮົາກໍເບິ່ງຢູ່ ມັນນັ້ນ ຜ້າໝູ່ນີ້ເປັນຜ້າໂທເລ ຍ້ອມບໍ່ກິນ. ກໍເລີຍໄປບາດນີ້ ຍ່າງໄປຮອດກຸດເພິ່ນ ໄປເຫັນເພິ່ນເຫຼົາໄມ້ກົດຢູ່ ຫຼວງປູ່ເພິ່ນເຫຼົາລິ້ວກົດຢູ່. ເຈົ້າຂອງຍ່າງໄປບໍ່ທັນໄດ້ຮອດ ກໍເລີຍຄິດໃນໃຈ ກົດຢູ່ເທິງກຸດນີ້ກະສາມສີ່ຫຼັງ ອັນກາງນອນກະຫຼັງໜຶ່ງ ຫຼວງພໍ່ຄຳຜອງ ອາຈານຫຼວງປູ່ຄຳຜອງເຮັດອັນໜຶ່ງ ຫຼວງພໍ່ສຸພັດເຮັດອັນໜຶ່ງ ຫຼັງໜຶ່ງຜູ້ໃດນໍເຮັດມາຖວາຍເພິ່ນ ມີແຕ່ພະເດ້ເຮັດມາຖວາຍເພິ່ນ. ກົດຢູ່ເທິງຫັ້ນສາມຫຼັງ ຫຼວງປູ່ຄຳຜອງ ຫຼວງພໍ່ສຸພັດ ຫຼັງໜຶ່ງແມ່ນຜູ້ໃດບຸ ຂ້ອຍຈື່ບໍ່ໄດ້ ມີສາມ ເປັນສີ່ກັບອັນເພິ່ນກາງນອນ ກົດເພິ່ນ. ປາດໂທ້ ຕັ້ງແຕ່ກົດຢູ່ເທິງກຸດສາມສີ່ຫຼັງນັ້ນ ກາງນອນແຕ່ນີ້ໄປຫາຕາຍກະຊິເພຢູ່ບໍ່ ຂ້ອຍວ່າ ຊິເຮັດໄປຫຍັງກະດໍກະເດຍແທ້ ກົດນີ້ກະໄດ້ຫັ້ນນາ ຄວາມຄິດແໝ. ຍ່າງໄປຍ່າງໄປບາດນີ້ ໄປນັ່ງລົງຂ້າງຕຽງເພິ່ນ ບໍ່ທັນໄດ້ເວົ້າ ບໍ່ທັນໄດ້ວ່າຂໍໂອກາດ ຫຼວງປູ່ຂ້ານ້ອຍມາຂໍຜ້າໄປໃຫ້ແມ່ຊີ ບໍ່ທັນໄດ້ວ່າເດ້. ຫຼວງປູ່ເລີຍວ່າກ່ອນ ໄດ້ເຫຼົ້ານຳເຮົາຢູ່ບໍ່? ເພິ່ນວ່າ ເຮົາ ເພິ່ນລະວ່າຈັ່ງຊີ້ ເພິ່ນວ່າ ຂົນຄີງລຸກຫຍາບໂລດ ປາດໂທ້ ກູຜິດເຕັມຮ້ອຍເດ້ມື້ນີ້ ກູຄິດຕຳໜິເພິ່ນ. ຮອດຍາມມື້ແລງມາບອກເນນເກັບດອກໄມ້ໃຫ້ ຫາທຽນໃສ່ຈານ ໄປຄາລະວະເພິ່ນຜູ້ດຽວ ຜູ້ດຽວຫັ້ນລະ ຂໍຄາລະວະຫຼວງປູ່ແລງນະ ເພິ່ນກະໃຫ້ຄາລະວະເດ້. ໝູ່ອັນພະນັ່ງເບິ່ງຢູ່ ເຂົາເຈົ້າກະຊິງົງຢູ່ວ່າຂ້ອຍເຮັດອີ່ຫຍັງ ຫຼວງປູ່ກະໃຫ້ຂະມາເດ້ມື້ນັ້ນ. ໝູ່ອື່ນເຂົາເຈົ້າບໍ່ຮູ້ເລື່ອງນຳຂ້ອຍເດ້ ແຕ່ວ່າຂ້ອຍມັນເປັນຊັ້ນນະ. ຄັນຢູ່ເຝົ້າເພິ່ນຈັ່ງຊັ້ນ ຄັນມີລົດແລ່ນເຂົ້າມາ ລົດແລ່ນເຂົ້າມານີ້ ເຮົາຕ້ອງມາລັດລົດເດ້ ບໍ່ໃຫ້ເຂົາເຈົ້າໄປກຸດເພິ່ນເດ້. ລົງຈາກເພິ່ນມາ ໄປຢູ່ນຳເພິ່ນເຮັດອີ່ຫຍັງ? ຄັນເພິ່ນບໍ່ທັນໄດ້ລົງມາຕາລ່າງ ກະນວດຂາເພິ່ນ ບີບເສັ້ນເພິ່ນ ບີບເສັ້ນເພິ່ນນີ້ ມືກະບີບເສັ້ນເພິ່ນໄປລະ ບີບຂາ ບີບແຂນ ບີບສັນຫຼັງ ນຳກ້ຽງ ນຳອີ່ຫຍັງຕ່າງໆນີ້ລະ ເທິງສອກເໜັກ ເທິງນິ້ວມືນັ້ນລະເໜັກ ມັນ ນິ້ວມືປວດ ແລ້ວກໍເອົາສອກເໜັກນັ້ນລະ ອັນນວດຫຼວງປູ່ກໍຢ່າ ສູ້ຢູ່ຊັ້ນລະຂ້ອຍ ແຕ່ສັນເຂົ້າແລ້ວຮອດຄ່ຳ ຄັນເພິ່ນນອນໃຫ້ນວດຢູ່ ນວດໄດ້ຕະຫຼອດ ນວດຫຼວງປູ່ ແຕ່ກໍບໍ່ໄດ້ເປັນໝໍເສັ້ນເດ້ ແຕ່ກໍນວດສ່ຳເຈົ້າຂອງເຮັດເປັນ ສ່ຳໄດ້ ນວດຢູ່ຊັ້ນ ຈົນວ່າເພິ່ນລຸກຈັ່ງຊິໄປ. ແຕ່ວ່າຂະນະທີ່ນວດນີ້ ມືນວດ ນວດຫຼັງຫຼວງປູ່ ແຕ່ວ່າສະຕິນີ້ຈ້ອງເຂົ້າມາເບິ່ງກະດູກເຈົ້າຂອງ. ອັນນີ້ວິທີທຳເດ້ ຂອງຜົມ ຜົມເຮັດຈັ່ງຊີ້ ວິທີທຳຂອງຜົມ ຄືກຳນົດມາເບິ່ງກະດູກເຈົ້າຂອງ ນວດຫຼວງປູ່ ແຕ່ວ່າກຳນົດເຂົ້າມາຫາກະດູກເຈົ້າຂອງ. ອັນນີ້ມັນເປັນນິໄສເດ້ ຝຶກຕົວນີ້ນີ້ ບໍ່ແມ່ນຊິວ່າໃຊ້ເວລາໜ້ອຍໆເດ້ ເຮົາຕ້ອງເບິ່ງຊຸມື້ ຄືມື້ໃດໄດ້ນວດຫຼວງປູ່ນີ້ ຄືເບິ່ງກະດູກເຈົ້າຂອງໄດ້ເລີຍ. ອັນນີ້ເປັນນິໄສເລີຍ ເຮັດໃຫ້ຈົ່ງຕິດນິໄສເລີຍ. ກໍໄດ້ນວດແທບທຸມື້ເດ້ບາດນີ້ ບໍ່ແມ່ນທີ່ວ່າອັນຊິໄປເດີນຈົງກົມເດ້ ບໍ່ໝັ່ນ. ໝູ່ເພິ່ນນີ້ລົງໄປເດີນຈົງກົມ ຄັນສັນເຂົ້າແລ້ວ ເຂົາເຈົ້າໄປເດີນຈົງກົມ. ສຳລັບຫຼວງພໍ່ນີ້ ບໍ່ໄດ້ຄິດວ່າຊິໄປເດີນຈົງກົມ. ຄັນໄປເດີນຈົງກົມມັນປຸງ ມັນພຸດໂທບໍ່ທັນໄດ້ພໍຄາວ ມັນຈັກມັນໜີໄປໃສ ຄິດເລື່ອງອື່ນແລ້ວ ກໍເລີຍບໍ່ໝັ່ນ ບໍ່ໝັ່ນ. ຄັນໄປຢູ່ນຳຫຼວງປູ່ນີ້ ພຸດໂທຢູ່ນຳເຈົ້າຂອງຕະຫຼອດ ບໍ່ໄດ້ເຜີບາດນີ້ ພຸດໂທມັນເລີຍຕໍ່ເນື່ອງ. ອັນນີ້ເດ້ ກວ່າຊິພາວະນາເປັນ ບໍ່ແມ່ນທີ່ວ່າເຮົາຊິຢູ່ໆ ມັນຊິເປັນງ່າຍໆເດ້. ຄືຫັດເບິ່ງກະດູກເຈົ້າຂອງກັບພຸດໂທຢູ່ຕໍ່ເນື່ອງ ກໍໃນຂະນະທີ່ເຮົາຢູ່ກັບຫຼວງປູ່ນັ້ນ ຄືຢ້ານເພິ່ນ ຢ້ານເພິ່ນ ເກງເພິ່ນ. ຄັນມີລົດແລ່ນເຂົ້າມາຈອດຂ້າງສາລາແລ້ວ ລົງຈາກກຸຕິເພິ່ນມາເບິ່ງ ເຂົາເຈົ້າມາອີ່ຫຍັງ ມາແຕ່ໃສ ມາແຕ່ໄກບໍ່ ຖາມ ລີບບໍ່ ຊິຟ້າວຢູ່ບໍ່ ຊິໄປວັດໃດຕໍ່ ກັບຄືນໄປ ໄປຫາຫຼວງປູ່ ໄປກາບລຽນເພິ່ນເດ້. ບໍ່ແມ່ນວ່າຊິຄືນໄປແລ້ວໆນີ້ ເພິ່ນຖາມບໍ່ໄດ້ເລື່ອງເດ້. ເຂົາເຈົ້າມາແຕ່ໃສ ຕອບບໍ່ໄດ້ ບໍ່ແມ່ນເດ້. ຕ້ອງຕອບໄດ້. ເຂົາເຈົ້າຟ້າວບໍ່ ເຂົາເຈົ້າຊິໄປໃສແດ່ ຕ້ອງຕອບໄດ້ໝົດເດ້. ເຂົາເຈົ້າມາຈາກຈັນບູລີ ມີຜູ້ຊາຍສອງຄົນ ຜູ້ຍິງສາມຄົນ ບາດນີ້ເຂົາເຈົ້າຊິຟ້າວໄປຫາຫຼວງປູ່ວັນ ເຂົາເຈົ້າຊິໄປຫາຫຼວງພໍ່ສິງທອງຕໍ່ໄປຢູ່ ໃຫ້ເຂົາເຈົ້າມາເຝົ້າບໍ່ ໃຫ້ເຂົາເຈົ້າມາກາບບໍ່ ຂ້ານ້ອຍ ໄປລາຍງານເພິ່ນຈັ່ງຊີ້. ບໍ່ແມ່ນທີ່ວ່າ ໃສລະກຸດຫຼວງປູ່ ພຸ້ນໆ ບໍ່ແມ່ນໄປຈັ່ງຊີ້ເດ້. ຕ້ອງໄປລັດເຂົາເຈົ້າເດ້ ແຕ່ກີ້ເຫັນຈັ່ງຊັ້ນເດ້. ເຮົາເຫັນຊັ້ນ ເຮົາຢູ່ນຳຫຼວງປູ່ແຕ່ກີ້ ເຮົາຕ້ອງໄປລັດສະເກົ່າສະກ່ອນ. ຄັນເພິ່ນຖາມວ່າ ເຂົາເຈົ້າມາຈັກຄົນລະ ຈັ່ງວ່າ ນີ້ບໍ່ໄດ້ເດ້ ບໍ່ໄດ້ ຄືຮ້າຍເລີຍ. ເຮົາຕ້ອງຮູ້ຈັກເລີຍວ່າມາຈັກຄົນ ລະຟ້າວບໍ່ ມາແຕ່ໃສ ໃຫ້ຕອບເພິ່ນໄດ້ ເພິ່ນຖາມຄືນ. ນີ້ຄືຢູ່ນຳເພິ່ນ ວິທີຢູ່ນຳເພິ່ນເປັນຊັ້ນ. ຍາມມື້ເຊົ້າມາບາດນີ້ ຍາມມື້ເຊົ້າມານີ້ ກ່ອນຊິອອກຈາກກຸຕິເພິ່ນ ເພິ່ນຊິພາພາຍຍ່າງ ແລ້ວກໍຍູ້ລົດ ຍູ້ລົດເຂັນເພິ່ນ ທີລີ ທີລີໄປ. ເພິ່ນບອກໄປເບິ່ງທາງຈົງກົມ ຜູ້ນັ້ນດູ ພາໃຫ້ກົມຜູ້ນີ້ດູ ເພິ່ນພາໄປຕວດທາງເດີນຈົງກົມເດີ ຍາມມື້ເຊົ້າ. ລົງຈາກກຸດ ບໍ່ແມ່ນເພິ່ນຊິມາສາລາດອກເດ້ ກະເພິ່ນບໍ່ໄດ້ໄປຊຸມື້ດອກ ດົນໆເພິ່ນຊິໄປ ຍູ້ເພິ່ນໄປ. ຄັນຍູ້ໄປນີ້ເພິ່ນທ້ວງເດ້. ວັດບ້ານໄຊວານມັນເປັນຂີ້ດິນຊາຍ ຕີຕາດນີ້ມັນຂຶ້ນໂນນໆ ໂນນເລາະໆຂ້າງສາລາລົງໄປຫາສານ້ຳນີ້ ມັນຊິເປັນກອງໂຈໂກເກເກຢູ່. ໂອ້ ອັນຂີ້ດິນກໍຈະແມ່ນໂນນສູງເນາະ ເພິ່ນວ່າ. ເພິ່ນເວົ້າສ່ຳນີ້ລະ ຂ້ອຍຈື່ໄວ້ແລ້ວເດ້ນີ້ ສ່ຳນີ້. ຄັນເພິ່ນໄປພໍ້ອັນແໜງໄມ້ໄຜ່ ມັນຄ່ອຍ ມັນນັ້ນຫົນທາງຈັກໜ່ອຍ ມັນລຳໄມ້ໄຜ່ແຫ້ງໆນີ້ ໄມ້ໄຜ່ປ່າ ແຕ່ກີ້ມັນໄມ້ໄຜ່ປ່າອ້ອມວັດເດ້ ແຕ່ກີ້ ໄມ້ໄຜ່ປ່າມັນອ້ອມວັດເລີຍ ວັດສັນຕິກາວາດແຕ່ກ່ອນ. ໂອ້ຍ ໄມ້ໄຜ່ນີ້ກໍຈະແມ່ນຮົກເນາະ ບໍ່ມີຜູ້ໃດມາເຮັດໃຫ້ເຮົາເດ້ ວ່າຊັ້ນເດ້ ເພິ່ນເວົ້າຈັ່ງຊີ້ເດ້. ກໍຈື່ໄວ້ເດ້ ກໍໄປ. ບາດນີ້ກໍໂຄ້ງມາ ຊົ່ວມາຮອດສາລາແລ້ວກໍເອົາຫຼວງປູ່ໄວ້ແລ້ວ. ຄັນເອົາຫຼວງປູ່ເຂົ້າມາແລ້ວກໍຊິໄປບິນບາດສາຍບ້ານໜອງຕູມ ຄັນມື້ໃດກໍຢູ່ນີ້ໄປ. ບາດນີ້ເວລາຫຼວງປູ່ໄປກຸຕິແລ້ວ ຄັນມີເອີ້ນເນນໄປນຳ ເອີ້ນເນນໄປນຳ ໄປເຝົ້າຫຼວງປູ່ ໃຫ້ຢູ່ນຳຫຼວງປູ່ ບໍ່ໃຫ້ໜີ. ເນນຜູ້ໜຶ່ງ ຫຼືວ່າຄູບາຜູ້ໜຶ່ງຢູ່ນຳ. ຂໍໂອກາດຂ້ານ້ອຍຊິໄປເບິ່ງອັນໄມ້ໄຜ່ເດ້ຂ້ານ້ອຍ. ຈັ່ງນີ້ ເພິ່ນກໍບອກ ຂໍຄົມຢູ່ຫັ້ນເດີ ມີດຢູ່ຫັ້ນເດີ ເພິ່ນກໍບອກ. ມີດຊຸມເພິ່ນເກັບໄວ້ນາ ເພິ່ນຝົນໄວ້ ຂໍຄົມຢູ່ຕາລ່າງກຸດເພິ່ນ ກໍເອົາໄປ ເອີ້ນເນນ ເອີ້ນຄູບາໄປເຮັດຊ່ອຍ. ໄປດຶງໄມ້ໄຜ່ແຫ້ງລົງເຜົາ ໄມ້ໄຜ່ປ່າມັນຊິເຟ້ຍຄຸມລົງ ລົດແລ່ນໄປກໍຊິຫະຫຼັງລົດຈັ່ງຊີ້ນາ ໄປສີນລົງ ເອົາຂໍຄົມກໍລົງ ດຶງລົງຈັ່ງຊີ້ນາ ເຮັດຈັ່ງຊັ້ນ. ບາດນີ້ຄັນມັນວ່າງ ເວລາວ່າງໆຈັກໜ່ອຍ ອັນມື້ມັນງ່າຍ ຂໍໂອກາດເພິ່ນ ຂ້ານ້ອຍຊິພາເນນເຮັດອັນໂນນຂີ້ດິນເດ້ຂ້ານ້ອຍ. ເປັນຈັ່ງນີ້ໄປ ພາເນນໄປເຮັດ ເຮັດຈັ່ງຊີ້ເດ້ຂ້ອຍ ບໍ່ແມ່ນເພິ່ນເວົ້າແລ້ວ ແລ້ວໄປໂລດເດ້. ວ່າແຕ່ເພິ່ນເວົ້າແລ້ວນີ້ ຄັນເຮົາບໍ່ເຮັດນີ້ ບາດນີ້ຖືກຮ້າຍເດ້ບາດນີ້. ອີກຈັກສອງສາມມື້ເຮົາເສີຍໆນີ້ ເຮົາລືມຄາວໄປນີ້ ຖືກຮ້າຍເດ້. ອັນນີ້ລະ ຂ້ອຍກໍເລີຍຝຶກມີສະຕິ ອັນນີ້ລະຝຶກສະຕິຂ້ອຍ. ຂ້ອຍຢູ່ນຳຫຼວງປູ່ ຂ້ອຍກໍເລີຍໄດ້ສະຕິ ແບບທີ່ວ່າລຸ້ນດຽວກັນນີ້ ຊຸມບວດພ້ອມກັນ ເຖົ້າໃຈ ທິດລິນ ທິດສຸພັນ ທິດໄໝ ບັກແສງ ແສງຈັນ ຜູ້ໃຫຍ່ບ້ານ ເມຍຜູ້ໃຫຍ່ບ້ານ ຜົວຜູ້ໃຫຍ່ບ້ານ ແສງ ບາດນີ້ກໍທິດສົມພອນ ສົງການ ປະດູ່ ບຸນມາ ເຖົ້າ ເນີ້ຍ ຊຸມໝູ່ບວດປີດຽວກັນ ເປັນ 10 ເປັນ 10 11 ກັບຂ້ອຍພຸ້ນເດ້ ປີນັ້ນບວດເປັນ 11 ອົງ ສຶກໝົດ ແນ່ ຈັ່ງຊີ້ລະ. ຊຸມນັ້ນເຂົາເຈົ້າບໍ່ໄປເດ້ ເຂົາເຈົ້າບໍ່ຢູ່ນຳຫຼວງປູ່ ເຂົາເຈົ້າກໍເລີຍບໍ່ໄດ້ຮູ້ຈັກອີ່ຫຍັງ ບໍ່ຮູ້ຈັກອັນວ່າມີອີ່ຫຍັງຈັ່ງໃດ ບໍ່ຮູ້ຈັກເລີຍເດ້ ຊຸມນັ້ນ ຢູ່ໄປເຫັນຊີ້ລະ. ແຕ່ສຳລັບຂ້ອຍນີ້ ຂ້ອຍຊິຟ້າວເຮັດ ຄັນຮອດຍາມມື້ແລງມາ ຈັ່ງຊີ້ ຮອດຍາມມື້ແລງມານີ້ ຄັນຕາເວັນບ່າຍຊິມາຕີຕາດ ຟ້າວໄປຕົ້ມນ້ຳຮ້ອນ ຟ້າວໄປຕົ້ມນ້ຳຮ້ອນໄວ້ ຕົ້ມນ້ຳຮ້ອນໄວ້ແລ້ວ ຈະຄ່ອຍໄປຕີຕາດ. ຄັນຫຼວງປູ່ພາເຮັດອີ່ຫຍັງກໍເຮັດນຳເພິ່ນໄປຕະຫຼອດເລີຍ. ຄັນເພິ່ນອອກ ເພິ່ນຖືຕີ ເພິ່ນຕີຕາດຄືກັນເດ້ ເພິ່ນຂາຍເຮໆ ເພິ່ນກໍຕີຕາດຢູ່. ຄັນເພິ່ນຕີຕາດ ເຮົາກໍໄປຕີຕາດ ຈັ່ງຊີ້ລະ. ຄັນເພິ່ນພາສ່ຽນຫົວກົດ ຄັນສ່ຽນຫົວກົດກໍແມ່ນຂ້ອຍເປັນອັນໄດປັ່ນເດ້ ຂ້ອຍເປັນຜູ້ຈັບດຶງ ດຶງ ເອົາເຊືອກກ່ຽວ ຟັນຝ້າຍນີ້ ຟັນຝ້າຍ ແລ້ວກໍເອົາໄປກ່ຽວໄມ້ ແລ້ວກໍໝູນຫັ້ນນະ ດຶງຄອກແຄກ ຄອກແຄກ. ຫຼວງປູ່ເພິ່ນກໍເປັນຜູ້ເຈັບ ເປັນຜູ້ເຈັບ ອັນນັ້ນ ຈັບເຫຼັກ ຈີ້ ຈີ້ຢູ່ຫັ້ນລະ. ເຮົາກໍຕ້ອງອົດທົນ ນັ່ງຢູ່ນຳຫຼວງປູ່ ຊິເມື່ອຍປານໃດກໍຊ່າງ ອົດທົນ ພະຍາຍາມບໍ່ພິກ ນັ່ງຢູ່ຫັ້ນລະ ພະຍາຍາມບໍ່ພິກ ສູ້ກັບທຸກຂະເວທະນາ. ອັນນັ່ງ ອັນດຶງ ອັນເພິ່ນສ່ຽນຫົວກົດນະ ສ່ຽນຫົວກົດນີ້ ເຮົາເປັນໂມເລ ເຮົາເປັນໂມເລ ເຮົາເປັນຜູ້ດຶງ ເພິ່ນເປັນຜູ້ແທງ ເພິ່ນຜູ້ແທງ ເຮັດໃຫ້ມັນເປັນຫົວກົດນະ. ແຄກ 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 ແຄກຢູ່ຫັ້ນລະ ແຕ່ສັນເຂົ້າແລ້ວ ຮອດຕີຕາດ ນະ ພະຍາຍາມວ່າບໍ່ພິກ ແລ້ວກໍບໍ່ໄປກິນນ້ຳ ພະຍາຍາມອົດເອົາ ເຫັນຊີ້ນະ. ນີ້ແຫຼະ ນີ້ແຫຼະຄວາມອົດທົນ ຂ້ອຍຫັດຢູ່ກັບຫຼວງປູ່ ອັນເລື່ອງຄວາມອົດທົນ ທີ່ວ່ານັ່ງສະໄໝຕັ້ງແຕ່ກ່ອນນັ້ນ ມັນກໍບໍ່ມີໂລກປະຈຳໂຕ ຕັ້ງແຕ່ກ່ອນມັນບໍ່ທັນໄດ້ມີ ອັນເຈັບຂາປວດແຂ້ງນີ້ມັນກໍມີຄືກັນແຫຼະ ແຕ່ວ່າອົດທົນເອົາ ຊ່ວງນັ້ນເຮົາໜຸ່ມຢູ່ ເຮົາກໍເຮັດໄດ້. ອັນນີ້ລະວິທີທີ່ວ່າເຮັດອີ່ຫຍັງນີ້ມັນພ້ອມທີ່ວ່າມັນມີທຸກຢ່າງເລີຍ ມັນແບບວ່າມີສະຕິທຸກໄປ ອັນໄປໃສກໍຊ່າງ ຊິມີສະຕິຢູ່ຕໍ່ເນື່ອງ ຕໍ່ເນື່ອງ. ອັນນີ້ເດ້ ບໍ່ແມ່ນໄດ້ວ່າຊິພາວະນາເປັນງ່າຍໆປານໃດເດ້ ຄືໄດ້ຢູ່ນຳເພິ່ນນີ້ ມັນກໍເລີຍໄດ້ປຽບໝູ່ ໝູ່ເຂົາເຈົ້ານີ້ ເອີ້ນໄປຢູ່ຄາວດຽວ ເຂົາເຈົ້າລອຍໜີແລ້ວເດ້ ໄປອັນນວດເສັ້ນຈັ່ງຊີ້ ຄາວດຽວເຂົາເຈົ້າກໍໜີແລ້ວ. ຄັນຊ່ວງໃດຫຼວງປູ່ປ່ວຍບາດນີ້ ຄັນຫຼວງປູ່ປ່ວຍນີ້ ແຕ່ວ່າເພິ່ນປ່ວຍແລ້ວ ເພິ່ນບໍ່ທັນໄດ້ໄປຫາໝໍນີ້ນະ ຂ້ອຍຢູ່ນຳເພິ່ນຈົນແຈ້ງ ຈົນຊິແຈ້ງ ຈົນວ່າຊິປາ ມັນຊິອັນພຸ້ນລະ ຊິແຈ້ງປາຜ້າ ຂ້ອຍຍັງຄ່ອຍຄືນໄປ ເຖິງໄຫນເຖິງກັນ ຢູ່ນຳເພິ່ນ ເພິ່ນປ່ວຍນີ້ ຮັກສາເພິ່ນປ່ວຍນີ້ ຂ້ອຍເອົາປານນັ້ນເດ້ ຂ້ອຍຢູ່ນຳຫຼວງປູ່ ຄືຈັ່ງວ່າເພິ່ນເປັນພໍ່ຂອງເຮົາອີກ ເພິ່ນເປັນປູ່ຂອງເຮົາຈັ່ງຊີ້ນະ ເພິ່ນເປັນພໍ່ຂອງພໍ່ເຮົາຈັ່ງຊີ້ນະ ຄວາມເຄົາລົບເທີດທູນຂອງເພິ່ນ ສຳລັບຂ້ອຍກັບຫຼວງປູ່ບຸນຈັນ ເນຍ ຂ້ອຍມີຈັ່ງຊັ້ນ ບາດນີ້ເພິ່ນ ຄັນມື້ໃດບາດນີ້ ຄັນມື້ໃດທີ່ວ່າມັນວ່າງ ມື້ນີ້ມີເດັກນ້ອຍເຂົ້າມາຫຼິ້ນວັດ ຫຼືວ່າມີເນນ ຂໍໂອກາດເພິ່ນ ມື້ນີ້ຂ້ານ້ອຍຊິໄປເບິ່ງເຄຍ ເຄຍຈານ ເຄຍຫຸນຢູ່ໃນວັດ ຫາມີດໄປໃສ່ເນນ ພາເນນໄປຫາສີນເຄຍທີ່ມັນກ່ຽວຕົ້ນໄມ້ຕົ້ນໄຫຼ ຂ້ອຍເຮັດຈັ່ງຊີ້ຂ້ອຍ ອັນນີ້ລະທີ່ວ່າໝູ່ເຂົາເຈົ້າຊັງຂ້ອຍເດ້ ຜູ້ໃດຊັງຂ້ອຍກໍໝູ່ອາຈານຊ່ວຍ ອາຈານຊ່ວຍນີ້ຕຳໜິຂ້ອຍດີໆ ເພິ່ນວ່າ ອັນທ່ານສາດ ເປັນຫຍັງຈັ່ງພາໝູ່ເຮັດງານກະດໍ້ແທ້ ເພິ່ນວ່າ ຄືບໍ່ໃຫ້ເພິ່ນເຮັດ ອັນ ເຂົາເຈົ້າບວດມາເດີນຈົງກົມພາວະນາ ເຈົ້າຂອງພາໝູ່ເຮັດງານ ເພິ່ນວ່າ ເປັນຊີ້ເດ້ ຂ້ອຍພາໝູ່ເຂົາເຈົ້າເຮັດ ເພາະວ່າຫຼວງປູ່ເພິ່ນທ້ວງ ຄັນຫຼວງປູ່ທ້ວງແລ້ວຂ້ອຍຈື່ໄວ້ໂລດ ເຄຍໄມ້ມັນກ່ຽວຕົ້ນໄມ້ ອຸ້ມລຸ່ມອິມລິມ ເຄຍຈານ ເຄຍຫຸນ ຈັ່ງຊີ້ ກົກໄມ້ມັນຂາດລົງເລີຍເດ້ ເຄຍອັນເນີ້ຍ ເຄຍຂົມໆເນີ້ຍ ເຄຍຫາງໜູກັບເຄຍກໍຮໍເນີ້ຍ ໝ່ອງໃດມັນຫຼາຍໆນີ້ກໍຂໍຄົມກໍ ພາເນນໄປເຮັດ ຈັ່ງນີ້ ນີ້ງານຂ້ອຍເປັນຊີ້ ຢູ່ນຳຫຼວງປູ່ນະ ຂ້ອຍບໍ່ຄ່ອຍໄດ້ເດີນຈົງກົມປານໃດດອກ ອັນຊ່ວງທີ່ວ່າໄລຍະຂ້ອຍຢູ່ນຳຫຼວງປູ່ຢູ່ ແຕ່ວ່າຂ້ອຍຫັ້ງຂໍເພິ່ນໄປເຮັດ ບໍ່ແມ່ນຂ້ອຍໄປເຮັດເອງໂລດເດ້ ຂ້ອຍຕ້ອງຂໍເພິ່ນຊະກ່ອນ ຂ້ອຍບອກເພິ່ນຊະກ່ອນ ເພິ່ນນັ້ນ ອັນມີເຄື່ອງມືໝົດເດ້ລະ ຂໍຄົມ ຂໍໃສ່ເຫຼັກຊື່ໆກໍມີ ສຳລັບກໍເຄຍຫາງໜູ ເຄຍຫຍັງນີ້ ເພິ່ນເຮັດໄວ້ ໄປກໍເອົາ ໄປເຮັດ ພາເນນເຮັດນີ້ນະ ອັນນີ້ລະ ທີ່ວ່າເຮົາມີຄວາມເອື້ອເຟື້ອຕໍ່ຄູບາອາຈານ ຮັກສາເພິ່ນ ຄັນຄືຈັ່ງໝູ່ເຮົານີ້ຊິເປັນໄດ້ກັນ ຄືຈັ່ງໝູ່ເຮົາ ຄັນເຫັນລົດແລ່ນເຂົ້າມາ ອັນຫຼວງ ອັນຕາຢູ່ໃສນໍ ພຸ້ນ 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 ປ່ອຍເຂົາເຈົ້າໄປໂລດ ແມ່ນບໍ່? ມັນຊິເປັນຊີ້ ແມ່ນບໍ່? ມັນຕ່າງກັນເດ້ ຂອງເຮົາບໍ່ເປັນຊັ້ນ ຂອງເຮົາ ເຮົາຕ້ອງມາບອກເພິ່ນຊະກ່ອນ ຕ້ອງມາເບິ່ງແຂກ ມາເບິ່ງແຂກແລ້ວກັບຄືນໄປ ອັນ ໄປຖາມເພິ່ນ ໃຫ້ເຂົາເຈົ້າມາດຽວນີ້ບໍ່? ເຂົາເຈົ້າມາຈາກຫັ້ນຈາກນີ້ ເຂົາເຈົ້າມາຈັກຄົນ ມີເທົ່ານັ້ນເທົ່ານີ້ ບອກລາຍງານຖືກເປະ ຈັ່ງຊີ້ນະ ເຂົາເຈົ້າຊິຟ້າວໄປກາບຫຼວງປູ່ວັນຢູ່ ໄປຫາຫຼວງພໍ່ສິງທອງຢູ່ ຜູ້ຢ່າງໜຶ່ງກໍຊິໄປຫາຫຼວງປູ່ບຸນ ຜູ້ຢ່າງໜຶ່ງກໍຊິໄປຫີນໝາກເປ້ ຈັ່ງຊີ້ນະ ເຂົາເຈົ້າພະຊຸມມາຫາຫຼວງປູ່ຈັ່ງຊີ້ ນີ້ລະ ເຂົາເຈົ້າມາຫາເພິ່ນແລ້ວ ເຮົາກໍຕ້ອງຖາມໂຍມໝູ່ນັ້ນ ບາດນີ້ເພິ່ນບອກວ່າ ໃຫ້ເຂົາເຈົ້າມາຊະ ເຂົາເຈົ້າຟ້າວໄປທາງອື່ນ ກໍຈັ່ງຄ່ອຍກັບຄືນມາບອກເຂົາເຈົ້າ ເຂົາເຈົ້າຄ່ອຍຍ່າງເຂົ້າໄປຊັ້ນເດ້ ເຮັດຈັ່ງຊີ້ ຢູ່ນຳຫຼວງປູ່ຕະກີ້ນະ ບໍ່ແມ່ນເຮົາຢູ່ຊື່ໆ ມັນກະທີ່ວ່າໄດ້ສະຕິປັນຍາຍ້ອນເພິ່ນນັ້ນລະ ຄັນອັນໃດເພິ່ນເວົ້າແລ້ວນີ້ ຍູ້ລົດເພິ່ນໄປຍາມມື້ເຊົ້ານີ້ ເພິ່ນເວົ້າແລ້ວເຮົາລືມນີ້ ອີກສອງມື້ຄຽດໃຫ້ເຮົາເດ້ບັດນີ້ ເນີ້ຍ ເພິ່ນຊິຖືກເພິ່ນເວົ້າ ເພິ່ນບໍ່ທັນໄດ້ເທດມື້ນັ້ນ ອີກມື້ລຸນເພິ່ນຊິເອົາ ເພິ່ນຊິເທດຈັ່ງຊີ້ ກໍເລີຍຈື່ໄວ້ ບໍ່ໃຫ້ມັນລືມ ວ່າແຕ່ເພິ່ນເວົ້າຫຍັງແລ້ວນີ້ ເຮັດເລີຍນະ ຫົດຕົ້ນໄມ້ຕົ້ນໄລ່ ຫຼືວ່າຊິເບິ່ງ ໝ່ອງນີ້ມັນເປັນຮ່ອງນ້ຳເຊາະເນຍ ຕ້ອງພາເນນມາຖົມເນຍ ຕ້ອງພາເນນມາຖົມ. ລົດຍູ້ແຕ່ກີ້ບັກລໍ້ໃຫຍ່ໆພຸ້ນເດີ ບໍ່ແມ່ນລໍ້ນ້ອຍໆເດ້ ລໍ້ລົດ ລໍ້ເຄື່ອງບິນພຸ້ນນະ ອັນລົດຍູ້ຢູ່ບ້ານໄຊວານແຕ່ກີ້ ກົນໃສ່ລົດຍູ້ ແລ້ວກໍຍູ້ ພາເນນຍູ້ຖົມ ໝ່ອງໃດມັນເປັນຮ່ອງນ້ຳເຊາະນ້ຳຫຍັງ ເຮັດຈັ່ງຊີ້ແຕ່ກີ້. ອັນນີ້ລະ ຄັນແມ່ນຊຸມື້ນີ້ ບໍ່ມີຜູ້ຄຶດເຮັດຄືເຮົາເດ້. ເຮົາວ່າບໍ່ມີ ເຮົາບໍ່ມີເລີຍ ຢູ່ວັດບ້ານໄຊວານກໍບໍ່ມີຜູ້ເຮັດ ມີແຕ່ເຮົາເປັນຜູ້ຊວນ. ແຕ່ວ່າຫຼວງປູ່ເພິ່ນໃຫ້ທາງເດ້ ຫຼວງປູ່ເພິ່ນທ້ວງ ເລາະຫໍລະຄັງເລາະໝູ່ນັ້ນ ເຂົາເຈົ້າຊິຕີຕານ ຂີ້ດິນນີ້ມັນຊິພູນໂຈໂກເກເກຂຶ້ນ ມັນຊິໂນນຂຶ້ນ ໂນນຂຶ້ນ ເພິ່ນຊິທ້ວງ. ຄັນເພິ່ນທ້ວງແລ້ວແມ່ນເຮົາພາເນນສະ ເອົາໄປຖົມໝ່ອງມັນຂຸ່ມ ສະໝ່ອງໂນນລົງໄປເທຖົມໝ່ອງຂຸ່ມ ເຮັດຈັ່ງຊີ້. ອັນນີ້ລະການຢູ່ນຳຄູບາອາຈານ ທີ່ວ່າຫຼວງປູ່ເພິ່ນກໍເຫັນ ເຫັນເຮົາເຮັດອັນຈອກຫຼອກແຈກແຫຼກເປັນຈັ່ງຊີ້ ອີຫຍັງເພ ອີຫຍັງຮ້າງ ກໍໄປສ້ອມເດ້. ຄັນນ້ຳບາດານເພ ແຕ່ກີ້ມັນໂຍກເອົາເນາະ ສ້ອມບາດານກໍເປັນຢູ່ ນ້ຳສ້ອມນ້ຳບາດານເພກໍສ້ອມເປັນ ແຕ່ກີ້ມັນບໍ່ຍາກ ນ້ຳບາດານມັນບໍ່ຫຼາຍແນວ ສາຂັນອັນອອກ ປ່ຽນຟອຍສູບ ຟອຍອັນຊຳໂມນີ້ ມັນກໍບໍ່ຍາກ ໃຫ້ຟອຍສູບມັນອັນນັ້ນເຂົາ ມັນກໍສູບຂຶ້ນ. ຄັນນັ້ນລູກສູບມັນປີ້ນ ຟອຍສູບມັນປີ້ນ ມັນກໍສູບບໍ່ຂຶ້ນ. ເຮົາກໍພໍສ້ອມໄດ້ແນວໝູ່ນີ້ ເຮັດອັນຈັ່ງຊີ້ລະ ເຮັດກອກໆແກກໆ ເຮົາຕ້ອງຂະຫຍັນ ແລ້ວກໍທີ່ວ່າໃຫ້ລອບຄອບ ບໍ່ແມ່ນທີ່ວ່າຊິນັ່ງພາວະນາຫຼັບຕາຢູ່ທ່າດຽວ. ຜົມບໍ່ຫາແຕ່ຫຼັບຕາ ອັນນັ່ງພາວະນາ ບໍ່ຫຼັບຕາກໍໄດ້. ເຮົານວດເສັ້ນຫຼວງປູ່ນີ້ ເຮົາກຳນົດເບິ່ງກາຍເຈົ້າຂອງນີ້ ຫັດເບິ່ງກະດູກເຈົ້າຂອງນີ້ ຫາຈັ່ງໜຶ່ງກໍຫຼັບ ຫາຈັ່ງໜຶ່ງກໍບໍ່ຫຼັບ ບໍ່ຫຼັບກໍເຫັນກະດູກໄດ້. ອັນນີ້ເບິ່ງໂດຍສົມມຸດ ເບິ່ງໂດຍສົມມຸດສາກ່ອນ ຝຶກເຮັດໄປ ບໍ່ແມ່ນມັນຊິຢູ່ໆມັນຊິເປັນໂລດເດ້. ທີ່ເຮົາມາເວົ້າສູ່ກັນຟັງນີ້ ມັນບໍ່ໃຊ້ເວລາດົນແມ່ນບໍ່? ເຮົາເວລາເຮົານັ່ງພາວະນາ ແຕ່ຂອງຜົມນີ້ມັນເຮັດຈັ່ງຊັ້ນ ຢູ່ນຳຫຼວງປູ່ ກິນເວລາມາເປັນປີ 2 ປີສາກ່ອນ ມັນຈັ່ງວ່າຖືກຫຼວງປູ່ອັນບອກ ຫຼວງປູ່ຮ້າຍ ກໍຍັງວ່າມັນເປັນໜັງເນົ່າໄດ້ສາກ່ອນເດ້ບາດນີ້ ມັນເປັນໜັງເນົ່ານີ້ ມັນເປັນໂດຍອີ່ຫຼີເດ້ບາດນີ້ ເພາະວ່າເພິ່ນທ້ວງເທົ່ານັ້ນລະ ມັນກໍເປັນໄດ້. ຮອດໄປຮອດກຸຕິຫຼວງປູ່ຂາວນີ້ ເພິ່ນຫຼຽວເບິ່ງຊື່ໆ ມັນເປັນກະດູກໄດ້ເດ້ບາດນີ້ ແນ່ ຕັ້ງແຕ່ກີ້ມັນບໍ່ທັນໄດ້ເປັນກະດູກໄດ້ ແບບທີ່ວ່າເຮົາສົມມຸດ ເບິ່ງໂດຍສົມມຸດທີແລກໆ ບາດມັນໄດ້ເປັນແລ້ວ ມັນເປັນເລີຍບາດນີ້ ມັນກໍເລີຍແຈ້ງຊັ້ນເດ້. ເບິ່ງທີ່ວ່າມັນແຈ້ງຈາກກຸຕິຫຼວງປູ່ຂາວ ເຫັນຮ່າງກະດູກເຈົ້າຂອງຊັດແລ້ວ ອັນນັ້ນຍັງບໍ່ທັນໄດ້ແມ່ນຂອງເຮົາເດ້ນັ້ນ ເຮົາຍັງບໍ່ທັນໄດ້ຄົ້ນບາດນີ້ ບາດມາອົດເຂົ້າບາດນີ້ນະ ບາດນີ້ສັດທາມັນເກີດແມ່ນບໍ່? ສັດທາມັນເກີດນີ້ ມັນວ່າຈັ່ງໃດສັດທາ? ຈາກມື້ນີ້ຕໍ່ໄປ ຖ້າບໍ່ຮູ້ບໍ່ເຫັນສັດຈະທຳຄຳສັ່ງສອນຂອງພະພຸດທະເຈົ້າ ໃຫ້ມັນຕາຍໄປເລີຍ ກູບໍ່ກິນເຂົ້າ ພຸ້ນນະ ຄັກບໍ່? ມັນມອບກາຍຖວາຍຊີວິດໃສ່ເລີຍ. ອັນນີ້ລະ ຄັນອົດເຂົ້າແລ້ວນີ້ ມັນກໍເມື່ອຍຫິວ ເມື່ອຍຫິວ ເທິງຫິວ ບາດນີ້ແຕ່ວ່າໃຈນີ້ມັນບໍ່ຍອມ ຖ້າບໍ່ຮູ້ບໍ່ເຫັນ ບໍ່ຍອມ ບໍ່ຍອມກິນເຂົ້າ ຕາຍເລີຍ ກູຊິຕາຍໃນຖ້ຽວນີ້ລະ ຖ້າບໍ່ຮູ້ບໍ່ເຫັນນີ້ຕາຍເລີຍ ກູບໍ່ຄືນໄປກິນເຂົ້າແທ້ໆ ຄັນບໍ່ເຫັນສັດຈະທຳສາກ່ອນ ບໍ່ກິນເຂົ້າ ໃຫ້ມັນຕາຍໄປໂລດ ຊິຈັກມື້ກໍຊ່າງ ມັນຊິຄ່ອຍຫ່ຽວ ຄ່ອຍຫ່ຽວລົງ ໃນທີ່ສຸດນີ້ແຫ້ງລົງ ແຫ້ງລົງກໍຊິຕາຍ ມັນວ່ານະ. ປານນັ້ນເດ້ ສັດທາ ອັນນີ້ສັດທາ ຖ້າສັດທາໂຕນີ້ເກີດບາດນີ້ ຄັນມັນເກີດແລ້ວນີ້ ມັນທີ່ວ່າຈິດໃຈຂອງເຮົາກໍຊິແນ່ວເຂົ້າໄປໂລດເດ້. ເຮົາເດີນຈົງກົມ ກຳນົດເບິ່ງຮ່າງກະດູກກໍຊິເຫັນໂລດ ເບິ່ງໜັງເນົ່າກໍຊິເຫັນໂລດ ຊັ້ນຈັ່ງຊີ້ນະ ມັນກໍເລີຍໝັ້ນເຂົ້າໂລດເດ້. ຄັນມັນໄດ້ເປັນຊັ້ນໄດ້ແລ້ວ ອັນນີ້ລະວ່າຈັ່ງວ່າ ເວລາມັນເກີດມັນເປັນ ມັນແຈ້ງບາດນີ້ ມັນກໍຈັ່ງວ່າ ເຫັນວ່າທີ່ເຮົາມາວຽນວ່າຍຕາຍເກີດເປັນວັດຕະທຸກວັດຕະວົນ ທີ່ມາເກີດມາຕາຍໃນໂລກນີ້ນີ້ ຜືນແຜ່ນດິນນີ້ເຕັມໄປດ້ວຍຮ່າງກະດູກ ບາດນີ້ມັນຈັ່ງຄ່ອຍເຫັນຈັ່ງຊີ້ ອັນນີ້ມັນຈັ່ງຄ່ອຍຊັດບາດນີ້. ອັນພີ້ເຮົາຈັ່ງຄ່ອຍຊິວ່າ ເລື່ອງຄວາມຍຶດອັດຕາຕົວຕົນ ຕັ້ງແຕ່ກ່ອນເຮົາວ່າ ຂາເຮົາ ແຂນເຮົາ ໂຕເຮົາ ພໍ່ເຮົາ ແມ່ເຮົາ ພີ່ນ້ອງເຮົາ ລູກຫຼານເຮົາ ເຮົາຊິວ່າຈັ່ງຊີ້ແມ່ນບໍ່? ບາດເວລາໂສຕາຍບາດນີ້ ເວລາມັນທຸກເຂົ້າມາຄັກນີ້ ເຮົາຄົນດຽວບາດນີ້ ມັນຂຶ້ນມາຈັ່ງຊີ້ເດ້ບາດນີ້ ເຮົາຄົນດຽວຊິຕາຍຄົນດຽວ ເຈັບຜູ້ດຽວ ຕາຍຜູ້ດຽວ ບໍ່ມີຜູ້ໃດຕາຍນຳເຮົາ. ນີ້ ມັນເປັນຊີ້ ຄວາມຮູ້ຄວາມເຫັນມັນເກີດຂຶ້ນມານີ້ ມັນວ່າເຮົາມາເກີດນີ້ ເຮົາມາຄົນດຽວ ເວລາເຮົາຊິຕາຍ ເຮົາກໍຕາຍຄົນດຽວ. ນີ້ວິທີສູ້ກັບທຸກຂະເວທະນາ ສູ້ຈັ່ງຊີ້ນະ ບໍ່ແມ່ນວ່າຢູ່ໆມັນຊິເປັນໄດ້ ມັນກໍຕ້ອງວ່າທຳເຫດປັດໄຈສາກ່ອນ. ເຮົາຕ້ອງສະສົມທີ່ວ່າໃຫ້ພຸດໂທມັນຕໍ່ເນື່ອງ ເບິ່ງຮ່າງກະດູກເຈົ້າຂອງ ຫັດເບິ່ງໜັງເນົ່າເຈົ້າຂອງ ເບິ່ງກະດູກເຈົ້າຂອງນີ້ ໃຫ້ມັນຕໍ່ເນື່ອງສາກ່ອນ. ຄັນໂຕນີ້ຕໍ່ເນື່ອງແລ້ວ ມັນໄປໄດ້ຂອງມັນເອງນະ ໂຕນີ້ເປັນຊີ້. ອັນນີ້ລະ ເຮົາກໍຕ້ອງທຸ່ມເທອີກ ບໍ່ແມ່ນຢູ່ໆມັນຊິເປັນໃຫ້ໂລດເດ້. ມັນກໍຕ້ອງວ່າສັດທາ ສັດທາສະຫຼະຕາຍເພື່ອທຳ ຍອມເປັນຍອມຕາຍ ຊິບໍ່ກິນເຂົ້າ ຊິໄດ້ເທົ່າໃດກໍຊ່າງ ແຕ່ວ່າອົດໄປໄດ້ສີ່ມື້ ແຕ່ວ່າມື້ນັ້ນເປັນວັນທີ 5 ມິຖຸນາ ພ.ສ. 22 ເດີນຈົງກົມຍາມມື້ເຊົ້າ ເດີນໄປເດີນມາ ມີງູນ້ອຍໆຫັ້ນລະ ມີງູໂຕສ່ຳນິ້ວມືນີ້ ມັນຂົດມ້ວນໂຕແລ້ວມັນຊິອັນນັ້ນສວບເຮົານັ້ນນະ. ຕາກະຈ້ອງເບິ່ງງູ ຜຸດຂຶ້ນມາໂລດ ມັນເປັນແບບນີ້ຂອງເຮົາ ຜຸດຂຶ້ນມາ. ສັດທີ່ເກີດໃນໂລກນີ້ ບໍ່ວ່າສັດບົກສັດນ້ຳ ເກີດຂຶ້ນມາເທົ່າໃດ ຕາຍທັບຖົມຜືນແຜ່ນດິນຢູ່ນີ້ ມັນວ່າຈັ່ງຊີ້. ຈິດສະຫງົບຟູບລົງໄປ ຈິດສະຫງົບແລ້ວນີ້ ບໍ່ໄດ້ເຫັນງູເດ້ບາດນີ້ ເຫັນສົບ. ພໍຈິດສະຫງົບແລ້ວເຫັນສົບ ຈິດສະຫງົບແລ້ວມັນມີໂຕຮູ້ກັບຈິດ ຈິດເຫັນສົບ ມັນກໍເລີຍຖາມໂຕຜູ້ຮູ້ ອ້າວ ສົບຜູ້ໃດວະ ຕາຍຢູ່ນີ້? ໂຕຜູ້ຮູ້ຕອບ ສົບຂອງເຮົາແຕ່ຊາດກ່ອນນະ. ອ້າວ ຄືເປັນຕາຍແບບນີ້ ຄືເປັນລັກສະນະນີ້? ຢາກໜັງໜຽວ ຢາກໜັງໜຽວ. ມີຄົນບອກວ່າ ໄດ້ໜັງໜ້າເສືອມາລົງຄາຖາແລ້ວກໍຊິຢູ່ຫອກຢູ່ດາບ ຊິໄດ້ເປັນນັກລົບ ກໍເລີຍໄປຫາຍິງເສືອ. ເສືອຖືກປືນແລ້ວມັນກັດຂຶ້ນມາ ມັນກັບຂຶ້ນມາກັດເຈົ້າຂອງ ກໍເລີຍທົນບາດແຜບໍ່ໄຫວ ກໍເລີຍຕາຍຄານີ້. ໂອ້ ດີຕົວະລະເນາະບາດນີ້ ອັນນີ້ວ່າ ຕັ້ງແຕ່ກີ້ແຕ່ກ່ອນເຮົາບໍ່ເຄີຍເຫັນຊາດກ່ອນຂອງເຮົາ ມື້ນີ້ເຮົາໄດ້ເຫັນຊາດກ່ອນຂອງເຮົາແລ້ວ ວ່າຊັ້ນ. ມັນດີໃຈເດ້ບາດນີ້ ຄັນມັນໄດ້ເຫັນຊາດກ່ອນຂອງໂຕເອງແລ້ວ. ອັນນີ້ ບາດນີ້ມັນດີໃຈ ມັນກໍເບິ່ງນັ້ນແຫຼະ ຈິດມັນບໍ່ທັນໄດ້ຖອນເດ້ ມັນກໍເບິ່ງຢູ່ຫັ້ນລະ ເບິ່ງສະພາບສົບຂອງໂຕເອງທີ່ຖືກເສືອຕົບ ເສືອອັນຍ່ອງຫັ້ນ ມັນກໍເບິ່ງສະພາບສົບ. ເສືອກໍບໍ່ໄດ້ກັດຫຼາຍເດ້ ແຕ່ວ່າມັນຕົບ ໜັງຫົວເຮົານີ້ມາປົກຢູ່ໄຫຼ່ ຕາຍເປັນໂຍມແຕ່ຊາດກ່ອນນະ. ຕັ້ງ ພ.ສ. ໃດເຂົາບໍ່ບອກ ຢູ່ດົງໃດເຂົາກໍບໍ່ບອກ ພາສາທຳມັນບໍ່ໄດ້ບອກລະອຽດປານນັ້ນ ເຂົາກໍບອກແຕ່ວ່າຊາດກ່ອນເນຍ ຖືກເສືອຕົບ ຖືກເສືອກັດ ທົນບາດແຜບໍ່ໄຫວກໍຕາຍຢູ່ນີ້ ວ່າຊັ້ນ. ບາດນີ້ຈິດເລີຍຖອນ ພໍຈິດຖອນເທົ່ານັ້ນນີ້ ຜຸດຂຶ້ນມາອີກເດ້ ກຳລັງ ຄືວ່າມັນຊ່ອຍ ມັນເປັນກອງເຊຍ ຜຸດຂຶ້ນມາວ່າ ຈາກວິນາທີນີ້ຕໍ່ໄປບໍ່ຕ້ອງສັນນ້ຳ ເຮົາອົດແຕ່ເຂົ້າຍັງສັນນ້ຳຢູ່ນີ້ ມັນນານຕາຍ ວ່າຊັ້ນ. ໃນຂະນະນັ້ນນີ້ ໃກ້ແລ້ວ ໃກ້ແລ້ວ ວ່າຊັ້ນເດ້ ມັນວ່າ ໃກ້ຊິເຖິງມັກຜົນນິບພານແລ້ວ. ຄວາມກະຫິມມັນເປັນຊັ້ນເດ້ ຄືຈັ່ງສາວຫວິດສາວຖືກຢູ່ນີ້ນາ ພໍຢື້ແຍ່ງຢື້ແຍ່ງຊິຈັບໄດ້ຢູ່ນີ້ນາ ອັນເດ້ ມັກຜົນນິບພານນີ້ຄືຊິສາວຖືກຢູ່ນີ້ເດ້. ໃນຂະນະນັ້ນ ປາກົດວ່າເປັນລັກສະນະນັ້ນເລີຍລະ ຢູ່ໃນລັກສະນະຊິຫຍິບຖືກ ຫຍິບຫວິດຫຍິບວາງຢູ່ຊັ້ນລະ. ໃນຂະນະນັ້ນ ອອກຈາກທາງຈົງກົມຂຶ້ນກຸຕິ ຄຸມຜ້າຈີວອນ ນັ່ງລົງ ນັ່ງຂັດສະມາທິລົງເທົ່ານັ້ນ. ພໍນັ່ງຂັດສະມາທິແລ້ວເທົ່ານັ້ນລະ ບໍ່ທັນໄດ້ຫຼັບຕາເດ້ ດຽວນີ້ ຜຸດຂຶ້ນມາອີກ ນັ່ງຄັ້ງນີ້ເປັນຄັ້ງສຸດທ້າຍ ຄັນບໍ່ລຸກບໍ່ມີ ມັນຊິຕາຍ ຕາຍເລີຍ ມົດແມງຕົວໃດຢາກກິນກູມາເອົາໄປກິນ ກູບໍ່ໄລ່ ກູຄືສົບ ນີ້ ມັນວ່າຈັ່ງຊີ້.